ܝܘܢܐ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ. ܕܪܫܢ ܐܕܝܘܡ ܝܠܗ ܬܡܡܬܐ ܕܬܘܪܨ ܡܡܠܠܐ ܕܣܕܪܐ ܫܬܝܬܝܐ. ܕܟܪܢܝܐ ܢܩܒܬܢܝܐ، ܕܪܫܐ ܕܥܒܪ ܐܚܢܢ ܟܡ ܨܘܬ ܠܝ ܒܘܬ ܕܟܪܢܝܐ ܢܩܒܬܢܝܐ، ܝܥܢܝ ܐܘܪܙܐ ܘܢܩܒܐ. ܐܕܝܐ ܚܕܟܐ ܐܚܪܢܐ ܡܗܡܙܡܢ ܝܘܚ ܒܘܬ ܕܝܗ، ܡܦܠܛܢ ܕܘܪܫܐ ܕܝܗ. ܫܡܐ ܕܟܪܢܝܐ، ܐܟܐ ܒܚܝܠܢ ܒܟܬܒܐ ܐܡܪܢ ܠܗ، ܣܒܒ ܐܢ ܥܒܪܬ ܠܗ ܠܘܚܐ. ܕܟܪܢܝܐ ܢܩܒܬܢܝܐ، ܫܡܐ ܕܟܪܢܝܐ، ܐܝܬܘ ܗܘ ܕܗܘ ܡܕܩ ܕܡܝܕܥ ܥܠ ܕܟܪܐ ܐܘܪܙܐ، ܡܢ ܫܡܗ̈ܐ ܡܢ ܫܡܢ̈ܐ، ܘܠܝܬ ܠܗ ܝܕܥܐ ܕܝܠܢܝܐ ܒܝܬ، ܠܝܬ علامة خاصة به. ܐܟܐ ܝܠܗ ܐܡܪ ܝܠܘܦܐ، ܢܪܣܝ ܟܐܦܐ، ܝܠܘܦܐ ܘܢܪܣܝ ܟܐܦܐ. ܝܠܘܦܐ ܫܡܐ ܕܐܢܫ̈ܐ، ܢܪܣܝ ܫܡܐ ܕܐܢܫ̈ܐ، ܐܦܝ ܟܐܦܐ جماد ܝܠܗ. ܫܡܐ ܢܩܒܬܢܝܐ، ܐܝܬܘ ܗܘ ܕܗܘ ܡܕܩ ܕܡܝܕܥ ܥܠ ܢܩܒܬܢܝܐ، ܥܠ ܢܩܒܐ، ܡܢ ܫܡܗ̈ܐ ܡܢ ܫܡܢ̈ܐ، ܘܣܘܚ ܐܣܡܐ ܙܘܕܐ ܫܠܡ ܒܐܬܘܬܐ ܕܬܘ ܙܩܝܦܬܐ، ܣܡܐ ܙܘܕܐ ܦܪܩ ܒܬܘ ܕܐܬܘܬܐ ܙܩܝܦܬܐ ܕܐܟ ܩܡ ܟܬܒܢ ܠܗ. ܐܟܐ ܝܠܗ ܐܡܪ ܝܠܘܦܬܐ، ܚܘܪ، ܬܘ ܣܦܝܩܬܐ، ܡܠܦܢܝܬܐ، ܡܪܝܡ ܠܐ ܫܡܐ ܐܨܠܝܐ ܕܡܪܝܡ. ܕܝܗ ܒܬ ܐܙܠܢ ܠܕܘܪܫܐ ܕܝܗ. ܦܪܘܫ ܠܕܟܪܢܐ ܢܩܒܬܢܝܐ ܡܢ ܡܐ ܕܐܬܐ، ܡܫܡܘ ܐܠܝ. ܐܝܡܢ ܕܗܘܐ ܠܗ ܕܟܪܢܝܐ، ܟܕܢܝ ܕܠܬ ܚܝܬ ܒܪܫܐ ܕܝܗ، ܘܡܬܢܝ ܚܕ ܣܪܛܐ ܚܘܕܐ ܕܝܗ. ܕܠܬ ܒܚܒܪܐ، ܚܒܪܐ ܕܟܬܒܚ ܠܗ ܡܬܚ ܚܕ ܣܪܛܐ ܚܘܕܐ. ܐܝܡܢ ܕܗܘܐ ܠܗ ܢܩܒܬܢܝܐ ܒܟܕܢܝ ܢܘܢ ܩܘܦ ܒܝܬ، ܘܡܬܚ ܬܪܝ ܣܪܛܐ ܚܘܕܐ ܕܝܗ. ܠܐ ܐܙܠܢ ܟܠܗ ܟܬܒܚ ܠܗ ܘܢܩܠܚ ܠܗ. ܗܪ ܗܕܟܐ ܛܠ ܝܕܥܝܬܘܢ ܠܗ ܒܣ. ܛܠ ܝܕܥܬܐ ܝܠܗ ܚܪܒ ܫܩܠܚ ܠܗ ܡܢܕܝܢ̈ܐ ܐܚܪ̈ܢܐ. ܐܟܐ ܠܡܪܐ، ܦܪܘܫ ܠܕܟܪܢܝܐ ܢܩܒܬܢܝܐ ܡܢ ܡܐ ܕܐܬܐ. ܐܢܐ ܒܩܪܝܢ ܠܗ ܘܒܬ ܐܡܪܢ ܠܘܟܘܢ. ܐܘܬ ܚܕ ܚܝܟܐ ܡܬܝܬܘܢ ܕܟܪܢܝܐ ܡܬܝܬܘܢ ܚܕ ܚܝܟܐ. ܐܘܬ ܝܠܗ ܢܩܒܬܢܝܐ ܬܪܝ ܚܝܟܐ. ܘܚܕ ܡܢܝܗܝ ܐܘܬ ܝܠܗ ܢܩܒܐ، ܝܥܢܝ ܟܬܒ ܢܘܢ ܩܘܦ ܒܝܬ. ܐܘܬ ܝܠܗ ܕܟܪܐ ܟܬܒ ܕܠܬ ܚܝܬ ܛܠ ܝܕܥܝܬܘܢ ܠܗ. ܛܠ ܝܕܥܝܬܘܢ ܐܝܢܝ ܝܠܗ ܕܟܪܐ ܘܐܝܢܝ ܝܠܗ ܢܩܒܐ. ܗܘ ܚܝܛܐ ܐܝܬܘ، ܗܘ ܫܡܐ ܕܟܪܢܝܐ. ܚܝܛܐ ܙܐ ܫܡܐ ܕܟܪܢܝܐ. ܐܝܬܘ ܡܠܬܐ ܝܠܗ ܟܡ ܕܝܠܝ ܥܒܕܚ. ܗܘ ܚܕ ܣܪܛܐ ܚܘܕ ܕܝܗ، ܚܝܛܐ ܙܐ ܚܕ ܣܪܛܐ ܚܘܕ ܕܝܗ. ܐܝܬܘ ܟܡ ܕܝ، ܡܠܬܐ ܝܠܗ ܟܡ ܕܝ، ܒܫܒܩܚ ܠܗ ܗܕܟ. ܐܝܬ ܠܗ ܡܫܪܝܐ ܕܚܝܛܐ ܓܘ ܫܘܩܐ ܪܒܐ ܕܡܕܝܢܬܐ. ܐܝܬ ܠܗ ܡܠܬܐ ܝܠܗ ܟܡ ܕܝ ܠܗ ܕܩܪܚ ܒܕܝܗ. ܡܫܪܝܐ، ܕܘܟܐ ܕܫܪܝܬܐ، ܡܫܪܝܐ، ܫܡܐ ܕܟܪܢܝܐ ܚܕ ܚܝܟܐ، ܕܚܝܛܐ، ܕܠܬ، ܠܐ ܟܬܒܚ ܠܗ ܒܣ ܚܝܛܐ ܘܗܘܕܟ ܒܓܪܫܐ ܚܕ ܚܝܟܐ، ܚܝܛܐ. ܚܕ ܚܝܟܐ ܚܘܕܐ ܕܝܗ ܝܥܢܝ ܕܟܪܢܝܐ ܝܠܗ. ܓܘ ܐܬܘܬܐ ܝܠܗ ܠܐ ܟܬܒܚ ܠܗ. ܫܘܩܐ، ܫܡܐ ܕܫܘܩܐ. ܫܡܐ ܕܟܪܢܝܐ ܚܕ ܚܝܟܐ. ܪܒܐ، ܫܡܐ ܕܟܪܢܝܐ ܚܕ ܚܝܟܐ. ܗܘ، ܐܢ ܡܠܝܘܙܐ ܝܠܗ ܕܡܕܝܢܬܐ. ܕܡܕܝܢܬܐ ܕܠܬ، ܠܐ ܓܪܫܚ ܕܪܚ ܚܕ ܣܪܛܐ ܪܫܐ ܕܝܗ، ܝܥܢܝ ܠܐ ܩܪܚ ܠܗ. ܡܕܝܢܬܐ، ܫܡܐ ܢܩܒܬܢܝܐ. ܬܪܝ ܣܪܛܐ ܡܬܚ ܠܗ ܚܘܕܐ ܕܝܗ ܒܟܬܒܚ ܢܝ ܢܘܢ ܩܘܦ ܒܝܬ، ܝܥܢܝ ܢܩܒܬܢܝܐ. ܢܘܢ ܩܘܦ ܒܝܬ ܘܬܪܝ ܣܪܛܐ ܡܬܚ ܚܘܕܐ. ܘܙܐ ܡܠܬܐ ܝܠܗ ܠܐ ܟܬܒܚ ܠܗ، ܠܫܘܠܐ، ܠܐ ܥܒܕܚ ܓܪܫܐ ܚܝܟܐ ܚܘܕܐ ܕܝܗ، ܚܕ ܣܪܛܘܢ ܒܕܪܚ ܫܠܡܬ، ܝܥܢܝ ܠܐ ܩܪܐ. ܫܘܠܐ، ܫܡܐ ܕܟܪܢܝܐ، ܚܕ ܣܪܛܘܢܐ. ܒܨܦܪܐ، ܒܝܬ ܙܐ ܚܕ ܚܝܟܐ ܪܫܐ ܕܝܗ، ܝܥܢܝ ܠܐ ܩܪܐ. ܨܦܪܐ، ܚܕ ܚܝܟܐ ܚܘܕܐ، ܫܡܐ ܕܟܪܢܝܐ. ܕܟܠܝܘܡ، ܕܠܬ ܙܐ ܚܕ ܚܝܟܐ ܪܫܐ، ܝܥܢܝ ܠܐ ܩܪܝܐ. ܟܠܝܘܡ، ܫܡܐ ܕܟܪܢܝܐ، ܚܕ ܚܝܟܐ ܡܬܚ ܢܝ. ܘܠܐ، ܠܐ ܟܬܒܚ ܠܗ، ܡܠܬܐ ܝܠܗ، ܡܦܓܠܬܐ ܐܬܘܬܐ ܝܠܗ. ܗܦܟ ܡܠܬܐ ܝܠܗ ܐܦܝ ܠܐ ܟܬܒܚ ܢܝ ܟܡ ܕܝ، ܐܠܐ ܐܦܝ ܟܡ ܕܝ ܒܪܡܫܐ. ܚܕ ܣܪܛܐ ܪܫܐ ܕܝܗ ܝܥܢܝ ܠܐ ܩܪܝܐ. ܪܡܫܐ، ܫܡܐ ܕܟܪܢܝܐ، ܚܕ ܣܪܛܐ ܚܘܕܐ ܕܝܗ. ܪܡܫܐ، ܫܡܐ ܕܟܪܢܝܐ، ܚܕ ܣܪܛܐ ܚܘܕܐ ܕܝܗ. ܐܡ، ܝܥܢܝ ܝܡܝ، ܝܠܗ ܫܡܐ ܢܩܒܬܢܝܐ، ܬܪܝ ܣܪ̈ܛܐ. ܐܝܬܐ، ܡܠܬܐ ܝܠܗ ܠܐ ܟܬܒܚ ܠܗ. ܡܠܦܢܝܬܐ، ܐܦܝ ܬܪܝ ܣܪ̈ܛܐ، ܝܠܗ ܢܩܒܐ، ܬܪܝ ܣܪ̈ܛܐ، ܢܩܒܐ. ܒܡܕܪܫܬܐ، ܒܝܬ، ܚܕ ܣܪܛܐ ܒܕܪܚ ܪܫܐ، ܝܥܢܝ ܠܐ ܩܪܝܐ. ܡܕܪܫܬܐ، ܫܡܐ ܢܩܒܬܢܝܐ، ܬܪܝ ܣܪ̈ܛܐ. ܡܕܪܫܬܐ، ܫܡܐ ܢܩܒܬܢܝܐ، ܬܪܝ ܣܪ̈ܛܐ. ܫܪܘܝܬܐ، ܐܦܝ ܫܡܐ ܢܩܒܬܢܝܐ، ܬܪܝ ܣܪ̈ܛܐ ܡܬܚ ܚܘܕܐ ܕܝܗ. ܫܪܘܝܬܐ ܬܪܝ ܣܪ̈ܛܐ ܢܩܒܬܢܝܐ. ܚܬ، ܝܥܢܝ ܚܬܝ، ܢܩܒܐ ܝܠܗ، ܬܪܝ ܣܪ̈ܛܐ ܚܘܕܐ ܕܝܗ. ܪܒܬܐ ܓܘܪܬܐ، ܢܩܒܐ ܝܠܗ، ܬܪܝ ܣܪ̈ܛܐ ܚܘܕܐ ܕܝܗ. ܡܛܝܒܐ ܠܢ، ܝܥܢܝ ܡܚܕܪܐ ܠܢ، ܠܐ ܟܬܒܚ ܟܡ ܕܝ ܡܠܬܐ ܝܠܗ. ܡܐܟܠܐ، ܐܝܟܠܐ، ܫܡܐ ܕܟܪܢܝܐ، ܫܡܐ ܕܟܪܢܝܐ، ܫܡܐ ܕܐܝܟܠܐ. ܒܨܦܪܐ، ܒܝܬ ܚܕ ܣܪܛܐ ܪܫܐ ܕܝܗ ܠܐ ܩܪܝܐ، ܨܦܪܐ، ܫܡܐ ܕܟܪܢܝܐ. ܐܦ ܐܚܪܬܐ ܕܟܠܝܘܡ، ܕܠܬ ܚܕ ܣܪܛܐ ܪܫ ܕܠܬ، ܝܥܢܝ ܠܐ ܩܪܝܐ. ܟܠܝܘܡ، ܫܡܐ ܕܟܪܢܝܐ، ܚܕ ܣܪܛܐ ܚܘܕܐ. ܐܟ، ܝܥܢܝ ܐܚܘܢܝ، ܫܡܐ ܕܟܪܢܝܐ، ܚܕ ܣܪܛܐ. ܪܒܐ، ܓܘܪܐ، ܐܦ ܐܝ ܫܡܐ ܕܟܪܢܝܐ ܚܕ ܣܪܛܐ. ܡܚܪܐ، مهندس، ܐܦ ܐܝ ܚܕ ܣܪܛܐ، ܫܡܐ ܕܟܪܢܝܐ ܝܠܗ، ܐܝܬ ܗܘ ܡܠܬܐ ܝܠܗ ܕܫܡܐ ܕܝܠܗ ܟܬܒܚܢܝ. ܐܝܐ ܒܣ ܗܕܟܐ ܡܦܠܛܚ ܠܗ، ܗܪ ܓܘ ܟܬܒܐ، ܠܝܬ ܕܥܝ ܢܩܠܝܬܘܢ ܠܗ ܓܘ ܣܦܪܘܢܐ ܙܐ. ܬܙܢ ܐܘܬ ܒܝܬ. ܬܙܢ ܒܝܬ. ܐܟܘ ܡܪܐ، ܦܪܘܫ ܠܫܡܐ ܕܟܪܢܝܐ ܢܩܒܬܢܝܐ ܒܣܘܪܓܕܐ ܡܢ ܦܬܚܐ ܗܡ ܕܐܬܝ، ܐܢܐ ܒܟܬܒܢ ܒܣ ܦܪܘܫ ܠܫܡܐ ܕܟܪܢܝܐ ܢܩܒܬܢܝܐ، ܛܬ ܠܐ ܡܡܓܝ ܠܟ ܪܒܐ. ܦܪܘܫ ܠܫܡܐ ܕܟܪܢܝܐ ܘܢܩܒܬܢܝܐ ܡܢ ܦܬܚܡܐ ܕܐܬܝܢ. ܗܠ ܦܬܚܡܐ ܟܬܒܢ ܢܩܠܝܬܐ ܘܠܐ ܓܘ ܟܬܒܐ. ܦܬܚܡܐ ܕܐܬܝܢ. ܐܝܬܠܢ ܡܢ ܦܬܚܡܐ ܕܐܬܝܢ. ܐܝ، ܐܟܐ ܡܛܪܣܢ ܣܘܪܓܕܐ. ܐܦ ܐܝ ܡܛܪܣܚ ܠܗ ܣܘܪܓܕܐ. ܕܐܟܝ ܕܝܘܚ ܡܛܘܪܣܐ ܫܡܐ ܡܠܬܐ ܘܐܬܘܬܐ، ܐܦ ܗܘ ܡܛܪܣܚ ܠܗ. ܣܒܒ ܗܪ نفس ܕܗܕܟ ܡܦܠܛܚ ܠܗ. ܦܠܛܚ ܫܡܐ ܕܟܪܢܝܐ، ܫܡܐ ܢܩܒܬܢܝܐ. ܐܟܐ ܪܩܡܐ، ܐܘܐ ܦܬܚܡܐ، ܦܬܚܡܐ. ܐܟܐ ܕܟܪܢܝܐ، ܝܥܢܝ ܫܡܐ ܕܟܪܢܝܐ، ܒܣ ܫܡܐ ܕܟܪܢܝܐ. ܕܟܪܢܝܐ. ܟܕ ܢܚܢܫܝ ܐܟܐ. ܕܟܪܢܝܐ. ܐܟܐ ܢܩܒܬܢܝܐ. ܢܩܒܬܢܝܐ. ܐܘܬ ܚܕ. ܐܘܬ ܚܕ. ܨܝܪܐ، ܝܥܢܝ مصور. ܨܝܪܐ، مصور. ܨܪ، ܓܪܫ ܠܗ، ܨܪ، ܓܪܫ ܠܗ. ܨܘܪܬܐ، ܫܟܠܐ، ܨܘܪܬܐ. ܠܟܘ ܩܐ ܐܚܘܢܗ. ܠܟܘ ܩܐ ܐܚܘܢܗ. ܬܙܢ ܐܘܬ ܬܪܝ. ܝܘܣܦ ܩܡ ܡܢ ܫܢܬܐ. ܝܘܣܦ ܩܡ. ܩܡ ܠܗ ܡܢ ܫܢܬܐ. ܐܘܬ ܬܠܬܐ. ܚܙܩܬ ܡܪܝܡ ܠܢܘܗܕܪܐ. ܚܙܩܬ ܡܣܘܦܪܐ. ܚܙܩܬ ܡܪܝܡ، ܡܪܝܡ ܠܢܘܗܕܪܐ. ܢܘܗܕܪܐ. ܚܙܩܬ ܡܪܝܡ ܠܢܘܗܕܪܐ، ܝܥܢܝ ܡܕܝܢܬܐ ܕܢܘܗܕܪܐ. ܐܝܬ ܫܡܐ ܕܒܠܬܐ ܙܐ ܕܝܡܬܝ ܢܘܗܕܪܐ. ܐܘܬ ܐܪܒܥܐ، ܕܒܚ، ܕܒܚ ܠܗ. ܕܒܚ. ܩܪܘܬܢܐ. ܩܪܘܬܢܐ. ܢܘܫܗ ܓܢܗ. ܢܘܫܗ. ܢܘܫܗ. ܚܠܦ ܐܬܪܗ، بدل ܐܬܪܗ. ܒܘܬ ܚܛܪ ܐܬܪܗ. ܚܠܦ ܐܬܪܗ. ܐܘܬ ܚܡܫܐ، ܡܪܝܡ ܟܬܒܬ ܛܒ̈ܐ. ܡܪܝܡ ܟܬܒ ܠܗ أخبار. ܡܪܝܡ ܟܬܒܬ ܛܒ̈ܐ، ܝܥܢܝ أخبار. ܐܘܬ ܐܫܬܐ ܐܚܪܝܬܐ ܡܢ ܕܐܢܐ، ܪܥܝܐ، ܐܘ ܕܐܡܪ ܐܝܙ ܩܡ ܥܪܒܝ ܐܡܪܝ ܠܗ ܪܥܝܐ. ܪܥܝܐ، ܡܪܥܐ. ܡܪܥܐ، ܡܪܥܐ. ܡܪܥܐ. ܠܥܢܐ، ܠܥܪܒܐ. ܠܥܢܐ، ܐܝܟܐ؟ ܒܕܫܬܐ. ܕܫܬܐ. ܐܦ ܐܝܐ ܦܪܩ ܠܗ ܕܝܢ ܦܠܛܚ ܠܗ. ܐܟܐ ܦܬܚܡܐ، ܐܢܐ ܦܬܚܡܐ ܝܠܗ، جمل ܝܠܗ، ܝܡܪܝ ܠܗ جمل. ܐܝܬܠܢ ܫܡܐ ܕܟܪܢܝܐ، ܫܡܐ ܢܩܒܬܢܝܐ، ܘܐܝܬܠܗ ܡܠܬܐ ܘܐܬܘܬܐ، ܠܐ ܕܩܪܚ ܒܗ، ܒܫܒܩܚ ܠܗ ܠܬܡܐ، ܠܐ ܕܩܪܚ ܒܗ ܓܘ ܦܬܚܡܐ. ܒܣ ܐܝܬ ܫܡܐ ܕܟܪܢܝܐ ܒܟܬܒܚ ܚܘܬ ܕܟܪܢܝܐ، ܐܝܬ ܫܡܐ ܢܩܒܬܢܝܐ ܚܘܬ ܢܩܒܬܢܝܐ. ܐܟܐ ܡܪܐ ܨܝܪܐ، ܨܪ، ܨܘܪܬܐ ܠܐܟܘ، ܨܝܪܐ. مصور، ܓܪܫ ܠܗ ܫܟܠܐ ܠܐܚܘܢܗ، ܨܝܪܐ. ܨܝܪܐ ܡܢܕܝ ܝܠܗ؟ ܫܡܐ ܕܟܪܢܝܐ. ܨܝܪܐ، مصور. ܨܝܪܐ. ܣܪ، ܓܪܫܬܐ ܡܠܬܐ ܝܠܗ، ܠܐ ܟܬܒܚ ܠܗ. ܨܘܪܬܐ، ܝܥܢܝ ܫܟܠܐ، ܫܡܐ ܢܩܒܬܢܝܐ. ܨܘܪܬܐ. ܠܐܟܘ. ܐܠ ܐܬܘܬܐ ܝܠܗ، ܠܐ ܟܬܒܚ ܠܗ. ܐܟܘ ܫܡܐ ܕܟܪܢܝܐ ܝܠܗ، ܐܚܘܢܐ. ܫܡܐ ܕܟܪܢܝܐ. ܬܐ ܐܙܠܚ ܠܬܪܝ، ܝܘܣܦ ܩܡ ܡܢ ܫܢܬܐ، ܝܘܣܦ ܩܡ ܠܗ ܡܢ ܫܢܬܐ. ܝܘܣܦ ܡܐ ܡܢܕܝ ܝܠܗ؟ ܫܡܐ ܕܟܪܢܝܐ. ܝܘܣܦ. ܩܡ، ܡܠܬܐ ܠܐ ܟܬܒܚ ܠܗ. ܡܢ ܐܬܘܬܐ ܠܐ ܟܬܒܚ ܠܗ. ܫܢܬܐ، ܝܥܢܝ ܫܡܐ ܕܫܢܬܐ، ܫܡܐ ܕܟܪܢܝܐ، النوم. ܒܥܪܒܝܐ ܐܡܪܝ ܠܗ النوم. نوم ܡܐ ܝܬܝܐ؟ ܝܬܝܐ ܫܡܐ ܕܟܪܢܝܐ، ܫܢܬܐ. ܐܟܐ ܐܬܝܢܝ، ܚܙܩܬ ܡܪܝܡ ܠܢܘܗܕܪܐ، ܡܣܘܦܪܐ ܡܪܝܡ ܠܢܘܗܕܪܐ، ܚܙܩܬ ܡܠܬܐ ܝܠܗ، ܠܐ ܟܬܒܚ ܠܗ. ܡܪܝܡ ܫܡܐ ܕܟܪܢܝܐ، ܡܦܚܠܬܐ، ܫܡܐ ܢܩܒܬܢܝܐ، ܐܟܐ ܒܟܬܒܚ ܠܗ ܡܪܝܡ. ܡܪܝܡ. ܠܢܘܗܕܪܐ، ܐܠ ܐܬܘܬܐ ܝܠܗ، ܠܐ ܟܬܒܚ ܠܗ. ܢܘܗܕܪܐ ܝܥܢܝ ܫܡܐ ܕܡܕܝܢܬܐ ܕܢܘܗܕܪܐ. ܐܟܐ ܕܐܟܝ ܕܐܡܪܝ ܛܠܝܚ ܘܐܠ ܫܡܐ ܕܒܠܬܐ ܢܘܗܕܪܐ. ܐܝܐ ܝܠܗ ܫܡܐ ܕܡܕܝܢܬܐ. ܡܐ ܐܢ ܗܘܝܐ ܗܘܐ ܫܡܐ ܕܒܠܬܐ ܒܟܬܒܚ ܠܗ ܢܩܒܬܢܝܐ، ܢܘܗܕܪܐ ܫܡܐ ܕܡܕܝܢܬܐ ܕܢܘܗܕܪܐ، ܕܟܪܢܝܐ. ܢܘܗܕܪܐ. ܗܪ ܝܬܝܐ ܢܩܒܬܢܝܐ ܙܐ ܢܘܗܕܪܐ. ܕܒܚ، ܝܥܢܝ ܡܨܚ ܐܢܝ ܕܟܪܢܝܐ ܘܢܩܒܬܢܝܐ ܟܬܒܚ ܠܗ. ܕܒܚ ܩܪܘܬܢܐ ܢܦܫܟ ܠܐ ܒܐܬܪܗ، ܕܒܚ ܠܗ. ܡܠܬܐ ܝܠܗ، ܠܐ ܟܬܒܚ ܠܗ. ܩܪܘܬܢܐ ܦܠܫܐ، ܐܝܢܝ ܦܠܫܐ؟ ܐܘܪܙܐ، ܕܟܪܢܝܐ. ܩܪܘܬܢܐ ܢܦܫܗ ܓܢܗ، ܢܦܫܗ. ܡܐ ܝܬܝܐ ܢܦܫܗ؟ ܫܡܐ ܕܟܪܢܝܐ. ܢܦܫܗ، ܝܥܢܝ نفس، ܐܦ ܝܠܗ ܫܡܐ. ܚܠܦ، ܡܠܬܐ ܝܠܗ، ܠܐ ܟܬܒܚ ܠܗ. ܐܬܪܗ، ܐܬܪܗ ܫܡܐ ܕܐܬܪܐ، ܐܦ ܗܘܐ، ܐܬܪܗ ܝܠܗ، ܐܬܪܐ ܝܠܗ ܕܟܪܢܝܐ. ܝܥܢܝ وطن ܕܝܗ. ܐܝܐ ܐܚܪܬܐ، ܡܪܝܡ ܟܬܒܬ ܛܒ̈ܐ، ܡܪܝܡ ܟܬܒ ܠܗ أخبار. ܡܪܝܡ ܡܐ ܡܢܕܝ ܝܠܗ؟ ܫܡܐ ܢܩܒܬܢܝܐ. ܫܡܐ ܕܒܠܬܐ ܝܠܗ ܡܪܝܡ. ܟܬܒܬ ܟܬܒ ܠܗ، ܡܠܬܐ ܝܠܗ، ܠܐ ܟܬܒܚ ܠܗ. ܛܒ̈ܐ أخبار، ܫܡܐ ܢܩܒܬܢܝܐ. ܛܒ̈ܐ. ܪܥܝܐ، ܒܬ ܐܙܠܚ ܩܡ ܥܪ̈ܒܐ. ܪܥܝܐ. ܫܡܐ ܕܟܪܢܝܐ. ܡܪܥܐ، ܐܝ ܡܪܥܐ. ܐܝܐ ܡܠܬܐ ܝܠܗ، ܠܐ ܟܬܒܚ ܠܗ. ܠܥܢܐ. ܠܐ ܟܬܒܚ ܠܗ. ܥܢܐ ܥܪ̈ܒܐ ܕܟܪܢܝܐ. ܥܢܐ ܥܪ̈ܒܐ ܕܟܪܢܝܐ. ܒܕܫܬܐ، ܒܝܠ ܟܬܒܚ ܠܗ، ܟܬܒܚ ܕܫܬܐ، ܫܡܐ ܢܩܒܬܢܝܐ. ܕܫܬܐ، ܫܡܐ ܢܩܒܬܢܝܐ. ܐܢܐ ܝܠܗ ܫܡܐ ܚܕܢܝܐ ܘܢܩܒܬܢܝܐ. ܐܢܐ ܐܢ ܡܬܝܚ ܠܘܟܘܢ ܗܪ ܐܚܢܝ ܦܝܠܚ ܡܬܝܚ ܠܘܟܘܢ. ܘܛܒ ܚܪܢܐ ܟܠ ܡܝܕܘܥܐ ܐܢܐ ܐܚܪܢܐ ܓܒܝ ܠܦܘܢܝܐ ܬܪܝܨܐ. ܒܣ ܐܚܢܝ ܐܢܐ ܡܬܝܚ ܠܗܝ. ܘܕܬܪܝ، ܐܝܬܠܢ ܢܩܘܠ ܫܡܗ̈ܐ ܕܟܪܢܝܐ ܗܠܢ. ܬܘܕܢܐ ܡܐܟ ܣܘܪܓܕܐ، ܘܠܐ ܥܒܕܢ ܣܘܪܓܕܐ ܓܝܪ ܐܕܝ ܝܠܗ ܗܕܟ ܓܝ ܥܒܕܢ، ܒܣ ܬܘܕܢܐ ܡܐܟ ܣܘܪܓܕܐ. ܢܩܒ، ܒܝܬ، ܒܝܬ ܝܠܗ ܓܡܠ ܝܠܗ، ܓܡܠ. ܣܒܒ ܐܠܦ ܐܝ ܝܠܗ ܠܐ ܡܦܠܛ ܠܗ ܓܡܠ. ܢܩܒ، ܥܒܕ ܠܗ ܢܩܒܐ، ܕܟܪܐ ܝܠܗ. ܢܩܒ ܠܫܡܗ̈ܐ ܕܟܪܢܝܐ ܗܠܢ. ܗܠܢ. ܐܚܢܝ ܡܐ ܒܬ ܥܒܕܚ ܐܚܢܝ رأساً ܬܪܨܚ ܣܘܪܓܕܐ. ܣܘܪܓܕܐ، ܐܟܐ ܒܬ ܐܙܠܚ ܚܪܢ ܬܘܕܢܐ، ܐܟܐ ܡܠܝܢܐ ܝܠܗ. ܐܟܐ ܕܟܪܢܝܐ. ܬܘܕܚ ܠܢܩܒܬܢܝܐ. ܐܟܐ ܠܐ ܟܬܒܚ ܠܗ ܟܠܗ ܕܠܐ ܡܡܓܝ ܠܗ ܐܚܢܝ. ܐܟܐ ܓܝ ܡܨܚ ܐܚܢܝ ܐܚܬܘܠܝܐ ܗܕܟܐ ܡܦܠܝܬܘ ܠܗ ܛܐ ܡܐܟ ܥܒܕܝ ܡܐܟ ܬܪܝ. ܐܢܐ ܐܝܬܠܝ ܕܘܟܬܐ، ܐܚܬܘܠܝܐ ܗܘܐ ܠܗ ܕܘܟܬܐ. ܬܘܠܗ ܓܘ ܚܕܕܐ ܕܡܦܪܡܝܬܘ ܠܗ. ܚܕ ܓܗܐ ܒܟܬܒܢ ܕܟܪܢܝܐ. ܢܩܒܬܢܝܐ. ܕܟܪܢܐ ܝܠܗ ܩܦܬܢܝܐ. ܟܬܒܢ ܐܢܐ ܚܒܪ̈ܐ. ܡܠܟܐ، ܕܟܪܐ ܝܠܗ. ܡܠܟܐ. ܬܘ ܢܩܒܐ. ܥܫܝܢܐ، ܝܥܢܝ ܙܪܒܢܐ ܚܝܠܢܐ. ܥܫܝܢܐ، ܙܪܒܢܐ ܚܝܠܢܐ. ܐܪܝܐ. ܐܪܝܐ. ܟܠܢ ܝܕܥܚ ܡܐ ܝܠܗ ܐܪܝܐ. ܚܟܝܡܐ، ܗܘܢܢܐ. ܚܟܝܡܐ، ܝܥܢܝ ܗܘܢܢܐ. ܐܒܐ، ܒܒܐ. ܐܒܐ. ܒܪܐ، ܒܪܘܢܐ. ܥܒܕܐ، ܚܘܠܡܐ. ܥܒܕܐ، ܚܘܠܡܐ. ܙܗܝܐ، ܫܛܪܢܐ. ܙܗܝܐ، ܫܛܪܢܐ. ܚܡܪܐ، عفواً، ܝܥܢܝ ܚܡܪܐ. ܟܘܕܢܐ. ܟܘܕܢܐ ܝܥܢܝ ܕܘܪܐ. ܟܘܕܢܐ ܝܥܢܝ ܢܩܒܐ. ܚܡܪܐ ܪܙ، ܟܘܕܢܐ ܢܩܒܐ. ܬܘܪܐ. ܐܝܬܠܢ ܬܘܪܐ ܘܐܝܬܠܢ ܬܘܪ، ܬܢܝ ܐܡܪܢ ܬܘܪܐ. ܐܟܐ، ܐܢܐ ܕܟܪܐ ܝܠܗ، ܒܬ ܕܟܪܐ ܝܠܗ ܢܩܒܐ. ܡܠܟܐ. ܛܐ ܕܟܪܐ ܝܡܠܚ ܢܝ ܡܠܟܐ، ܛܐ ܢܩܒܐ ܡܐ ܒܬ ܐܡܪܚ ܢܝ؟ ܡܐ ܒܬ ܐܡܪܚ ܛܐ ܢܩܒܐ؟ ܡܐ، ܠܟ. ܐܬܘܬܐ ܐܚܪܝܬܐ ܒܬ ܥܒܕܚ ܠܗ ܫܠܝܬܐ. ܟܕ ܥܒܕܚ ܠܗ ܡܚܓܢܐ ܕܝܗܠܬܐ، ܡܐ ܝܠܗ ܐܬܘܬܐ ܐܚܪܝܬܐ؟ ܐܬܘܬܐ ܐܚܪܝܬܐ ܝܥܢܝ ܝܠܗ ܟܦ، ܒܬ ܥܒܕܚ ܠܗ ܫܠܝܬܐ. ܕܐܟܝ ܒܬ ܥܒܕܚ ܠܗ ܫܠܝܬܐ؟ ܒܫܩܠܢ ܢܩܙܐ ܕܝܗ ܕܐܟܝ ܕܐܡܪ ܗܘܐ ܠܢ ܕܪܚ ܠܗ ܓܘ ܛܢܝ ܟܣ ܙܒܠܐ. ܘܡܘܣܦܢܐ ܕܬܘ ܙܩܦܐ ܘܡܙܝܕܚ ܬܘ ܙܩܦܐ ܡܢ ܕܐܠܦ ܦܝܫܐ ܡܠܟܬܐ. ܡܠܟܐ، ܡܠܟܬܐ. ܛܐ ܐܘܪܙܐ ܝܡܪܝ ܡܠܟܐ، ܛܐ ܢܩܒܐ ܝܡܪܝ ܡܠܟܬܐ. ܥܫܝܢܐ، ܙܪܒܢܐ ܚܝܠܢܐ. ܛܐ ܢܩܒܐ ܡܐ ܦܝܫܐ؟ ܥܫܝܢܬܐ. ܡܐ ܒܬ ܥܒܕܚ ܠܗ؟ ܥ، ܫܝܢ. ܥܫܝܢ، ܐܬܘܬܐ ܐܚܪܝܬܐ ܒܬ ܥܒܕܚ ܠܗ ܫܠܝܬܐ. ܡܘܣܦܢܐ ܕܬܘ ܙܩܦܐ ܡܢ ܕܐܠܦ، ܡܙܝܕܚ ܬܘ ܙܩܦܐ ܡܢ ܕܐܠܦ. ܐܝܬܠܢ ܐܪܝܐ، ܬܡܪܝ فلان ܡܚ ܐܪܝܐ ܙܪܝܙܐ ܝܠܗ، ܓܢܒܪܐ. ܐܪܝܐ. ܐܪܝܐ. ܛܐ ܐܘܪܙܐ ܝܡܪܚ ܐܪܝܐ، ܛܐ ܢܩܒܐ ܝܬܝܐ ܐܪܝܬܐ ܝܬܝܐ، ܐܪܝܬܐ ܝܬܝܐ، ܘܐܪܝܘܬܐ ܙܐ ܝܬܝܐ. ܐܪܝܘܬܐ، ܐܪܝܬܐ ܘܐܪܝܘܬܐ، ܬܢܝ ܡܦܠܚܚ ܠܗ ܛܐ ܢܩܒܐ، ܐܪܝܬܐ ܘܐܪܝܘܬܐ. ܐܪܝܐ، ܐܪܝܬܐ ܘܐܪܝܘܬܐ. ܐܟܐ ܐܝܬܠܢ ܫܠܝܚ ܫܩܝܠܐ ܠܗ ܐܝ، ܐܝܡܢ ܕܡܫܪܝܐ ܐܬܘܬܐ ܒܦܬܚܐ ܘܦܪܩܐ ܒܝܘܕ ܙܩܦܐ، ܡܐ ܦܝܫܐ؟ ܐܪܝ، ܐܝܐ ܝܐ ܦܝܫܐ ܝ، ܡܙܝܕܚ ܬܘ ܙܩܦܐ، ܝܐ ܙܩܦܐ. ܚܟܝܡܐ، ܗܘܢܢܐ، ܛܐ ܢܩܒܐ ܡܐ ܒܬ ܐܡܪܚ ܢܝ؟ ܚܟܝܡܬܐ. ܡܐ ܒܬ ܥܒܕܚ ܠܗ ܦܝܫܐ ܚܟܝܡܬܐ؟ ܚܐ، ܟܝ، ܡ، ܐܬܘܬܐ ܐܚܪܝܬܐ ܒܬ ܥܒܕܚ ܠܗ ܫܠܝܬܐ، ܝܥܢܝ ܬܠܬܐ حركات، ܬܠܬܐ ܩܠ̈ܐ، ܡܘܣܦܢܐ ܕܬܘ ܙܩܦܐ، ܕܐܟܝ ܒܬ ܥܒܕܚ ܫܩܠܚ ܠܗ، ܟܠܗ ܒܫܩܠܚ ܠܗ ܒܙܕܚ ܠܗ. ܡܘܣܦܢܐ ܕܬܘ ܙܩܦܐ، ܡܙܝܕܚ ܬܘ ܙܩܦܐ ܡܢ ܕܐܠܦ ܚܟܝܡܬܐ. ܐܒܐ، ܠܐ ܒܪܝ ܐܡܪܚ ܢܝ ܐܒܬܐ. ܐܒܐ، ܒܒܐ، ܗܪ ܒܒܐ ܝܠܗ، ܠܐ ܡܨܚ ܒܕܠܚ ܠܗ ܫܡܐ ܕܝܗ. مثلاً ܕܝܠܗ ܐܫܘܪ ܬܐ ܐܡܪܚ ܠܗ ܐܫܘܪܬܐ. ܘܕܝܠܗ مثلاً ܢܪܣܐ ܢܪܣܬܐ. ܐܟܐ ܐܒܐ ܡܐ ܦܝܫܐ؟ ܐܝܬܠܢ ܡܚ ܐܢܓܠܝܙܝ ܐܝܬܠܢ عكوسات. ܐܒܐ ܦܝܫܐ ܐܡܐ، ܝܥܢܝ ܝܡܐ. ܐܒܐ، ܐܡܐ، ܝܥܢܝ ܝܡܐ، ܐܡܐ، ܙܠܡܐ، ܐܡܐ. ܒܪܐ، ܒܪܘܢܐ. ܒܪܐ، ܒܪܘܢܐ. ܡܐ ܦܝܫܐ ܒܪܐ؟ ܐܦ ܐܝ ܗܪ ܡܚܕܝ عكس ܝܠܗ ܒܪܐ. ܒܪܬܐ، ܒܪܬܐ ܝܥܢܝ. ܒܪܐ، ܒܪܬܐ، ܒܪܐ، ܒܪܬܐ، ܒܪܐ، ܒܪܬܐ. ܥܒܕܐ، ܚܘܠܡܐ. ܠܐ ܐܡܪܚ ܥܒܕܬܐ. ܠܐ ܝܠܗ ܥܒܕܬܐ. ܥܒܕܐ، ܐܝܬܠܢ ܐܦ ܐܝ ܡܚܕܢܐ عكوسات ܕܝܗ ܝܠܗ. ܠܐ ܐܡܪܚ ܢܝ فلان ܥܒܕܬܐ ܝܠܗ. ܥܒܕܐ ܦܝܫܐ ܐܡܬܐ، خادمة. ܥܒܕܐ ܡܐ ܦܝܫܐ؟ ܐܡܬܐ، خادمة. ܥܒܕܐ، ܐܡܬܐ. ܚܘܠܡܐ، خادمة. ܙܗܝܐ، ܫܛܪܢܐ. ܡܐ ܦܝܫܐ ܙܗܝܐ؟ ܦܝܫܐ ܙܗܝܬܐ، ܠܐ ܐܡܪܚ ܙܗܝܬܐ. ܙܗܝܬܐ، ܐܝܡܢ ܕܡܫܪܝܐ ܒܦܬܚܐ ܘܦܪܩܐ ܒܝܘܕ ܙܩܦܐ، ܒܫܪܛ ܒܝܘܕ ܙܩܦܐ. ܡܫܪܝܐ ܒܦܬܚܐ ܘܦܪܩܐ ܒܝܘܕ. ܐܟܐ ܙܗܝܐ ܦܝܫܐ ܙ، ܙ ܦܝܫܐ ܫܠܝܬܐ ܙܝܢ، ܗܐ ܦܝܫܐ ܗܝ، ܙܗܝ، ܡܘܣܦܢܐ ܕܬܘ ܙܩܦܐ ܡܚܕܝܐ ܐܟܐ. ܐܪܝܐ ܕܐܡܪܝ ܐܪܝܬܐ، ܙܗܝܬܐ، ܒܣ ܐܝ ܠܐ، ܐܦ ܦܝܫܐ ܐܪܝܬܐ، ܠܐ ܦܝܫܐ ܐܪܝܬܐ. ܙܗܝܬܐ، ܡܘܣܦܢܐ ܕܬܘ ܙܩܦܐ. ܙܗܝܐ، ܙܗܝܬܐ. ܚܡܪܐ، ܬܪܝ ܫܡܢ̈ܐ ܝܡܠܚ، ܬܪܝ ܢܩܒ̈ܐ ܡܨܚ ܥܒܕܚ ܠܗ، ܡܨܚ ܥܒܕܚ ܠܗ ܚܡܪܬܐ. ܚܡܪ، ܥܒܕܚ ܠܗ ܐܬܘܬܐ ܐܚܪܝܬܐ ܫܬܝܬܐ ܘܡܘܣܦܢܐ ܕܬܘ ܙܩܦܐ، ܚܡܪܬܐ. ܐܘ ܡܨܚ ܐܡܪܚ ܠܗ ܐܬܢܐ، ܚܡܪܬܐ. ܐܬܢܐ. ܡܨܚ ܥܒܕܚ ܠܗ ܚܡܪܬܐ، ܐܬܢܐ. ܡܚ ܥܕܢܐ ܐܚܪܢܐ عكس ܕܝܗ. ܡܨܚ ܐܡܪܚ ܚܡܪܬܐ ܢܩܒܐ ܕܝܗ ܘܡܨܚ ܐܡܪܚ ܐܬܢܐ. ܟܘܕܢܐ، ܡܐ ܦܝܫܐ؟ ܦܝܫܐ ܟܘܕܢܬܐ. ܟܘܕܢܐ، ܐܝ ܒܣܢܝ، ܟܘܕܢ، ܢܘܢ ܦܝܫܐ ܫܬܝܬܐ، ܡܘܣܦܢܐ ܕܬܘ ܙܩܦܐ ܡܢ ܕܐܠܦ ܦܝܫܐ ܟܘܕܢܬܐ. ܬܘܪܐ، ܬܘܪܐ ܡܐ ܦܝܫܐ؟ ܐܝܬܠܢ عكس ܕܬܘܪܐ ܡܐ ܦܝܫܐ؟ ܬܘܪܬܐ. ܬܘܪ، ܒܬ ܥܒܕܚ ܠܗ ܫܬܝܬܐ، ܡܘܣܦܢܐ ܕܬܘ ܙܩܦܐ ܡܢ ܕܐܠܦ، ܬܘܪܬܐ. ܬܘܪܐ، ܬܘܪܬܐ. ܐܦ ܐܢܐ ܦܪܝܩܝ ܠܢ. ܡܠܝܢ ܒܬܪ ܕܐܢܝ ܚܕܐ ܚܕܢܐ ܣܓܝܐܢܝܐ، ܐܝ ܒܫܒܩܚ ܠܗ. ܕܐܙܚ ܠܦܪܬ ܕܟܡܐ؟ 128. ܕܐܙܚ ܠܦܪܬ 128. ܕܐܙܚ ܦܪܬ 128. ܬܡܐ ܐܝܬܠܢ ܢܘܩܐ ܘܫܡܗܐ. ܕܟܪܢܐ ܢܩܒܬܢܝܐ ܢܘܩܐ ܘܫܡܗܐ نفس ܕمعنى ܝܠܗ ܗܘܐ. ܗܪ ܒܬ ܥܒܕܚ ܠܗ ܒܪܫ ܚܕܕܐ. ܬܡܐ ܒܫܩܠܚ ܚܕܢܝܐ ܘܣܓܝܐܢܝܐ ܘܐܚܪܝܐ ܒܬ ܐܙܚ ܠܢܘܩܐ ܘܫܡܗܐ، رأسا ܒܬ ܥܒܕܚ ܠܗ. ܢܘܩܐ ܘܫܡܗܐ. ܕܝܗ ܝܡ ܡܫܝܢܐ، ܕܟܪܢܐ ܢܩܒܬܢܝܐ ܗܪ ܚܕ ܝܠܗ، ܒܣ ܒܬ ܥܒܕܢ ܢܘܩܐ ܘܫܡܗܐ. ܐܝ ܡܫܝܢܐ. ܝܘܐ ܒܫܬܐ ܡܫܝܐ. ܗܪ نفس ܕܡܢܕܝ ܬܘܪ ܨܡܡ ܠܗ ܕܝܢ ܡܐ ܡܢܕܝ ܝܠܗ ܢܘܩܐ ܘܫܡܗܐ. ܕܟܪܢܐ ܢܩܒܬܢܝܐ ܝܥܢܝ. ܢܘܩܐ ܘܫܡܗܐ. ܫܡܗܐ، ܝܥܢܝ ܕܟܪܢܐ ܢܩܒܬܢܝܐ. ܢܘܩܐ ܘܫܡܗܐ، ܐܟܐ ܓܪ ܡܪܐ ܡܬ ܢܩܒܐ ܘܫܡܗܐ ܐܝܟ ܕܘܣܚ ܐܗܐ. ܐܝ ܦܐܫ ܢܩܒܐ ܫܡܐ ܣܗܡܐ ܙܘܕܐ. ܒܣ ܐܝ ܐܬܘܬܐ ܐܚܪܝܬܐ ܕܐܟܝ ܕܐܡܪܬ ܠܘܟܘܢ ܩܡ ܐܡܕܝܐ. ܘܡܘܣܦܢܐ ܕܬܘ ܙܩܦܐ، ܡܙܝܕܬܐ ܕܬܘ ܙܩܦܐ. ܗܘܠ ܐܟܐ ܐܝܬܠܢ ܐܝܟ ܩܕܝܫܐ، ܩܕܝܫܬܐ، ܬܩܝܦܐ، ܬܩܝܦܬܐ. ܗܪ ܐܝ ܡܨܢܐ ܠܘܟܘܢ ܓܘ ܕܐܢܐ ܐܚܪܢܐ ܓܘ ܕܘܪܫܐ. ܣܒܒ ܗܠ ܕܝܘܟ، ܗܘܢ ܐܡܪܬ ܠܘܟܘܢ، ܗܘܢ ܡܢܗܪܬ ܠܘܟܘܢ، ܗܘܢ ܟܬܒܬ ܠܘܟܘܢ ܛܘܦܣܐ ܠܘܚܐ، ܕܝܗ رأسا ܦܠܛܚ ܕܘܪܫܐ، ܓܘ ܕܘܪܫܐ ܒܘܫ ܦܝܕܚ ܠܗ. ܗܪ نفس ܕܡܢܕܝ ܝܠܗ. ܒܫܩܠܚ ܢܝ ܕܘܪܫܐ ܕܐܠܦ. ܢܩܒܐ ܘܕܘܪܫܐ ܟܡܐ ܝܠܗ؟ ܦܪܬ 128 ܕܐܟܝ ܕܐܡܪܝ ܛܠܘܟܘܢ. ܐܠܦ ܢܩܒܐ ܘܠܫܡܗܐ ܗܠܢ. ܐܠܦ ܢܩܒܐ ܘܠܫܡܗܐ ܗܠܢ. ܢܩܒܐ ܘܠܫܡܗܐ ܗܠܢ. ܐܦ ܐܢܐ نفس ܕܐܢܐ ܐܚܪܬܐ، ܡܛܪܨܚ ܠܗ ܣܘܪܓܕܐ. ܡܛܪܨܚ ܠܗ ܣܘܪܓܕܐ. ܒܬ ܥܒܕܚ ܠܗ ܕܟܪܢܝܐ ܢܩܒܬܢܝܐ. ܐܘܐ ܣܘܪܓܕܐ. ܐܘܐ ܣܘܪܓܕܐ. ܢܟܬܒܚ ܠܗ ܐܢܐ ܐܟܐ ܐܚܪܝܐ، ܥܒܕܚ ܠܗ ܡܨܪ رأسا ܠܘܚܐ. ܟܬܒܚ ܠܗ. ܣܒܒ ܐܢܐ ܠܐ ܕܥܝܢ ܡܨܚ ܠܗ ܓܝ. ܐܟܐ ܒܟܬܒܚ ܢܝ ܕܟܪܢܝܐ ܐܘܪܙܐ. ܐܟܐ ܒܟܬܒܚ ܢܝ ܢܩܒܬܢܝܐ. ܠܐ، ܐܟܐ ܫܝ ܐܟܐ ܬܕܘ. ܕܐܢܐ. ܢܩܒܬܢܝܐ. ܒܬ ܦܪܫܚ ܠܗ ܡܘܚܕܕܐ. ܗܡ ܐܟܐ ܣܒܒ ܠܡܠܝ ܕܟܪܢܝܐ ܢܩܒܬܢܝܐ. ܐܝܢܝ ܐܝܬܠܢ ܦܨܝܚܐ، ܗܪ ܦܨܝܚܐ ܡܐ ܦܠܚܚ ܠܗ. ܦܨܝܚܐ، ܛܘܪ ܙܐ ܐܡܪܚ ܦܨܝܚܐ، فلان ܝܠܐ ܦܨܝܚܐ ܝܠܗ. ܪܚܝܢܐ، ܝܥܢܝ ܡܝܘܩܪܐ. ܐܘܪܙܐ، ܪܚܝܢܐ، ܝܥܢܝ ܡܝܘܩܪܐ. ܚܝܒܐ، ܝܥܢܝ ܬܗܘܐ ܠܚܕ ܓܘܢܚܟܪ ܝܡܪܚ ܚܝܒܐ. ܗܪ ܐܚܢܝ ܚܝܒܐ ܝܡܪܚ ܢܝ. ܚܝܒܐ. ܚܝܒܐ. ܝܩܝܪܐ ܡܝܘܩܪܐ. ܝܩܝܪܐ، ܝܥܢܝ ܡܝܘܩܪܐ. ܣܘܝܣܐ ܪܒܐ. ܣܘܝܣܐ، ܝܥܢܝ ܪܒܐ. ܐܒܝܕܐ ܛܠܝܩܐ. ܦܝܫܐ ܒܝܕܐ، ܝܥܢܝ ܬܠܝܩܐ، ܚܕ ܡܢܕܝ ܬܘ ܡܬܘܠܩܐ ܬܠܝܩܐ. ܩܛܝܢܐ ܐܦ ܝܠܗ ܙܪܒܢܐ ܚܝܠܢܐ. ܩܛܝܢܐ ܐܦ ܝܠܗ ܙܪܒܢܐ ܚܝܠܢܐ. ܪܚܝܡܐ ܝܥܢܝ ܡܘܚܒܐ. ܪܚܝܡܐ ܡܘܚܒܐ. ܪܡܝܣܐ ܗܘܢܢܐ. ܪܡܝܣܐ ܝܥܢܝ ܗܘܢܢܐ. ܗܢܝܐܐ ܒܣܝܡܐ. ܗܢܝܐܐ. ܪܒܐ ܡܢܕܝܢ̈ܐ ܡܦܠܚܚ ܠܗ ܗܢܝܐܐ. ܛܒܝܒܐ ܡܪܐ ܫܡܐ. مشهور ܝܐܡܪܝ ܠܗ ܒܥܪܒܝ. ܛܒܝܒܐ. ܛܒܝܒܐ ܡܪܐ ܫܡܐ، مشهور. ܐܠܝܨܐ ܝܥܢܝ ܡܠܝܨܐ. ܓܢܓܪܐ، ܐܠܝܨܐ. ܐܢܐ ܐܝܬܠܢܝ، ܩܡ ܬܪܨܚ ܠܗ ܣܘܪܓܕܐ، ܕܟܪܢܝܐ ܘܢܩܒܬܢܝܐ، نفس ܕܐܢܐ ܐܚܪܢܐ ܕܐܟܝ ܕܐܡܪܝ ܛܠܝܟܘܢ، ܢܩܒܐ ܘܠܫܡܗܐ ܗܠܐ ܠܦܝܐ، ܕܟܪܢܝܐ ܘܢܩܒܬܢܝܐ نفس ܕܐܢܝ ܝܠܗ. ܐܝܬܠܢܝ ܦܨܝܚܐ. ܦܨܝܚܐ ܒܬ ܥܒܕܚ ܠܗ نفس ܕܐܝ ܐܚܪܬܐ. ܦܨܝܚܐ ܒܬ ܥܒܕܚ ܠܗ نفس ܕܐܝ ܐܚܪܬܐ. ܦܨܝܚܐ. ܦ. ܨܝ، ܨܝܚ، ܡܘܣܦܢܐ ܕܐܬܘܬܐ ܐܚܪܝܬܐ، ܒܬ ܥܒܕܚ ܠܗ ܫܠܝܬܐ ܐܬܘܬܐ ܐܚܪܝܬܐ، ܚܠܬܐ، ܐܟܐ ܒܬ ܥܒܕܚ ܠܗ ܫܠܝܬܐ ܐܬܘܬܐ ܐܚܪܝܬܐ، ܡܘܣܦܢܐ ܕܬܘ ܙܩܦܐ ܡܢ ܕܐܠܦ، ܡܙܝܕܚ ܬܘ ܙܩܦܐ ܡܢ ܕܐܠܦ. ܚܝܪ ܙܝܓܐ، ܚܪܝ ܚܕ ܕܪܫܐ ܐܚܪܢܐ ܡܟܡܠܢ ܠܘܟܘܢ. ܡܟܡܠܢ ܠܘܟܘܢ ܚܕ ܕܪܫܐ ܐܚܪܢܐ.